ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርይን ህዬ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። ሰላም ወዐለይኩም። ሓይሳም መተንስየትና ዮም 27 ማርስ ሰነት 2020 ጅምዐት ቱ። ከና ዮም ክርን ሰእዮብ እግል ነንብት አኽባር እግል እቅራ እግልኩም። ዲብ ኤረትርያ አዜ ሐዳይስ እብ ኮሮና ቫይረስ ሰለስ ብዕዳም ጽቡጣም ክምሰል ህለው፣ ወምስላ ዲበ ሐልፈት ሰንበት ንኢሽ እት መጣር አስመረ ርኩብ ለዐላ አርበዕ ባጽሓም ክምሰል ህለው ተአመረ። እት ካርጅ ለነብሮ መአይደት ናይለ ቄትላይ ንዛም እት ኤረትርያ ለሀለ ህዬ፣ ለመዳፍዓት ምን ወያኔ ልብል ለዐለ ሸዓሮም፣ መዳፍዓት ኮሮና እበ ልብል ሐዲስ ሸዓር እንዴ ትበገሰው፣ እብ ስሜትላ ዲብ ኤረትርያ ማይ ሲቶመ ሓግል ለሀለ ሸዐብ መስኪን ሰላዲ እግል ልጅምዖ እንቡታም ህለው። እሊ ክነት እንቱ፣ እንትሻር ኮሮና ቫይረስ እት ለበዝሐያ ድወል አፍሪቅያ ልትረአ ሀላ እንዴ ትበሀላ እተ ልትሀደግ እቱ ለሀለ ወቅት፣ ድወል አፍሪቅያ መዳፍዐት እግል ለአተርዳ መነዘመት ዓፍየት እዲነ አትፋቀደት። እሊ ዐለም ኩለ ለአፈኔ ወዲብ 44 ደውለት አፍሪቀ ርኡይ ለሀላ ኮሮና ቫይረስ፣ እትለ ቃረት እለ ሌጠ አምኣት እሎም ጽቡጣም ክምሰል ህለው፣ ወዐስሮታት እቡ ማይታም ክም ህለው፣ እት አፍሪቅያ ህዬ ጥዉር መሻቀይ ሰበት ይሀላ፣ መነዘመት ዓፍየት እዲነ እሊ ሻቅለ ክም ሀላ ሻርሐት ህሌት። ድወል አፍሪቅያ እት መጣር ምቅያስ ሐዝ ለፈርግ መሻቀይ ዋድያት ምንመ ህለያ፣ እሊ ቫይረስ እሊ ላኪን ዝያድ እሊ ገብእ ለሀለ መራቀባት ክም ለአትሐዜ ልትአመር። ለሕማም ምን ካርጅ ለመጽኦ መዋጥኒን አውመ ውላድ ካርጅ እንዴ ራቀብከ ለልትከረዕ ሰበት ኢኮን፣ እብ ሰበቱ ዛይድ ፈሀም እግል ለህሌ፣ ተውዕያት ወትሩድ መዳላይ እግል ልግበእ መነዘመት ዓፍየት እዲነ ሕብርት ህሌት። ሓይሳም መተንስየትና እግል ዮም ዱሉይ ለዐለ አኽባር ዲብ እላ ታምም ሀላ። ምስል ክርን ሰእዮብ ትልህሌኩም ሓይሳም መተንስየትና ዮም ሰለስ መውዱዕ እንዴ ጸበጥና ማጽአምኩም ህሌና። ሰልፍ ለትሰምዕዎ መደረት ናይ እሊ ቄትላይ ኮሮና ቫይረስ እት ኤረትርያ ከአፎ እግል ልግበእ ቀድር እት ሐንቴ ለትብል አርእስ፣ አቡ ሙና ለአዳለዩ ፍንቱይ መውዱዕ አወላይ ክፋል እግል ልግበእ ቱ። ካልኣይ መውዱዕና፣ ተእሲስ ወአህዳፍ ተንዚም ውሕደት ጀላብ ተቅይር ወዲሞቅራጥየት ሙመስል እት ሐንቴ ለትብል አርእስ፣ መለሀይነ ዓድል ሳልሕ ምስል አሰይድ ግሌዋይ ሰዒድ ግሌዋይ፣ መስኡል ሽኡን ተንዚምየት ወሲያሰት ናይለ ተንዚም ለወደየ መቃበለት አወላይ ክፋል። ሳልሳይ ወነደጎበ ወደና፣ ለምስል ምናድል እድሪስ ብሬራይ ገብእ ለህሌት ዋስዐት መቃበለት ዝክርያት ብሬራይ እት መርሐለት ሰውረት ለትብል ዐስር ወካልኣይ ክፋል እግል ንቀድም እግልኩም ቱ። መታብዐትኩም ወሻረከትኩም ዲብ እንሴ፣ አዜ እበ አወላይ መውዱዕነ እግል ነአንብት። መርሐባ ብኩም ሐይሳም መተንሴት ክርን ሰእዮብ። እሊ ያም እሊ እዲነ ኩላ ኮሮና ቫይረስ እት ኦሮት ዕቁብ እብ ጡረ ሀላ። እስክ እለ እብ ሰበብ እሊ ቫይረስ ለፈነው ወእቡ እንዴ ትጸበጠው ሞቶም ወሐዮቶም ድሊት ለህሌት አላፍ ባጽሓም ህለው። ኩሉ ሸዐብ እዲነ ህዬ ምን እለ ሻበቱ ለህሌት ብቆት ከአፎ ክምሰል ፈግር ይማሙ ባዲ ምኑ ሀላ። ዮም ኮሮና ቫይረስ ጥውራት ወኢጠወረያ ታጅራት ወሓግላት ድወል ብህል ያላ። ክል ደውለት ከርሓ እንዴ ጸዕነዐት እተ፣ ግዋሬሃ ለኢተዐድድ ወለኢትሰዴ እቱ ደረጅ ባጽሐት ህለያ። ከመደረት ናይ እሊ ቄትላይ ኮሮና ቫይረስ እት ኤረትርያ ሚ እግል ልሰብብ ቀድር ገብእ እት ሐንቴ ለትብል አርእስ፣ አቡ ምና ለአዳለዩ ተሕሊል ፋይሕ እግል ዮም አወላይ ክፋል እግል ንቀድም እግልኩም ቱ። እተ እብ ደረጀት እዲነ ድቅብት መደረት ኮሮና ቫይረስ ኮቪድ 19 ክሪት እተ ለህሌት ኢጣልያ፣ እተ ሐልፈት ሰንበት ንኢሽ ዮም 21 ማርስ ሰነት 2020 ሌጣ እተ ሐቴ አምዕል 793 አርወሐት አብርያእ ዳፍነት ህሌት። እብሊ ህዬ ለዲብ እዲነ ሻበተ ለህሌት ብቆት አክል አይ ክብድት ክምተ ብዞሕ ሸሬሕ ለለትሐዝያ ኢትመስል። ርኢስ ውዘራእ ኢጣልያ ጆሴፔ ኮንቴ፣ ኩለ እብ መቅደረተ እግል ንውደያ ለእንቀድር ወዴናሀ። ለሓለት ዝያድ መራቀበትነ ጋብአት ህሌት። ከላስ ለሕሉል ምን ካልቅ አርድ ወሰመ ሌጠ ንታከ ህሌነ እት ልብል ኖሱ ሐላ። መካይን ዐስከርየት አምኣት ገናይዝ እንዴ ራፍዐያ አስክ መቃብር እንዴ ጋይሳ፣ መቃብር እንዴ መልአ ገሌ ገናይዝ እት ዐበይ ቃዓት እት ልትከሬ፣ ክምሰልሁመ ሰሩ እት ነድድ ዓዲ መርኢት ጋብአ ህለ እት ኢጣልያ። ክእነ ምስል ፈነ ናይ ሕበር እት ኢጣልያ ሌጠ እግል ለአክትም ቱ፣ መዲብ ድወል ብዕድመ እሊ ፈነ እሊ እግል ልልዔቶ እስክ እለ ድሊት ህሌት አለቡ። ወምስለ ተርፈው ለአትርፈነ ሌጠ ለልአተብል ወቅት ባጽሓም ህሌነ። ቀደም ከም አምዕል ሸዕብ ሐቆ ኢትደገገ ተትመጽእ ወሬሕ ዝያድ 10 ሚልዮን እብ ኮሮና ቫይረስ ለትጸበጠው እግል ለህሉ እግልናቱ እንዴ ትቤ፣ ወሳይል እዕላም ሸዕባ ድቁብ ተሕዚር ለሓለፈት ሜርሐይት ደውለት አልማንያ፣ ቻንስለር አንገላ ማርከል፣ ሐቆለ ተሕዚር ግረ ሰለስ አምዕል እተ ሐልፈት ጅምዐት ምስል ኦሮት ዶክቶር ሰበት አምሐበረት፣ እግል 14 አምዕል ምን ቤታ እግል ኢትፍገር ክልዊት ህሌት። እሊ ክእነ እት እንቱ፣ 52 ሸሪካት ደካትረ ለልትረከቦ እቶም አላፍ ሰብ ምህነት ምን ሲን፣ ሩስያ ወብዕዳት ድወል እንዴ ትወሰከው እቶም፣ ኢጣልያ አትያም ህለው። እሎም ሰብ ምህነት እሎም፣ እግለ እብ ዐስሮታት ለተዐለቦ ኢጣልይን ሐካይም እንዴ ኢተርፎ፣ እፍኑይ ለሀላ ቫይረስ እንዴ ዋጅሀው፣ እግለ አረይ ጋብኣም ለህለው አላፍ ኢጣልይን እግል ለአንግፎ እንዴ ቤለው ቱ። ዮም እዲነ ዝያድ ለገብአ ልግበእ ወቅት እብ ዐውለመት ሐቴ ቂሾት ጋብአት ህሌት። ተጠውር ዓፍየት ረሽመት እንዴ በጽሐ፣ ኩሉ ገሮብ ወድ አዳም እግል ልበድል ለቀድር ጥዉር መሻቀዪ ሽቁይ ሀላ። እዲነ እት ድቁብ ተጠውር ተክኖሎጂ እንዴ በጽሐት ትትመተዕ እቡ ህሌት። እሊ ክእነ እት እንቱ፣ እዲነ አስክለ ሰኔት ለልሐዙ ወሰኒ ውዳይ ሌጠ እቱ ትትሀርበብ ህሌት፣ መ እግል ኒበል ይእንቀድር። ክመ መዋጥኒን አምበል ሕዱድ፣ ሐካይም አምበል ሕዱድ፣ ሰሕፊይን አምበል ሕዱድ፣ መደርሲን አምበል ሕዱድ ልእምብሎም፣ ዕዩናም ወደሚር ለአለቦም ህቶም ለሰበበዉ ቄትለት ሕማማት አምበል ሕዱድ፣ ሐያት መክሉቅ እት ደረጀት ብቆት እንዴ ከረው ልትረአው ህለው። ተጠውር ዕልም ወተክኖሎጂ በኑ እት ልትፌተት ሰመ እንዴ በጽሐ፣ እት መቃብሉ አደብ ወአክላቅያት ወእብ ዐቢሃ ፈርሀት ረቢ እንዴ ተርፈት፣ አርድ ምን ሸውጥ፣ ሰብ እኪት እብ መግሀፍ እንዴ ዖረው፣ እዲነ እግልነ ሌጠ ምን ልብሎ፣ እሊ ሰእየት ጋብአቱ ቱ ለህሌት ተቀድም ዕልም ወተክኖሎጂ፣ መክሉቅ እለ እዲነ እግል ለክም ሐቴ ኢተሐይሉ። ዎሮት ምነ እት ዐለምነ ለትረአው ወሰበብ ሞት ሚልዮናት ሻብ ለገብአው ቫይረሳት፣ እሊ ኮሮና ቫይረስ ኦ ኮቪድ 19 ስሙይ ለሀላ፣ ዓዲ እብ ዕንታት እግል ልትርኤ ለኢቀድር አንፋስ ነኣይሽ፣ እግል እላ ድቅብት መስል እትነ ለዐለት ዐለምነ እት እንቁልቁለ ሀላ። እሊ ምን መዲነት ውሃን ናይ ሲን ለትበገሰ ቫይረስ፣ እግል እዲነ ምነ አጅረየ እተ ደማር ወኬን፣ እት ድቁብ ርዕብ ካሪ ሀላ። ለቫይረስ ምን አምጸዩ፣ እብ ከፎ ወእግልሚ ለልብል ሰኣላት፣ እግል ሰብ መቅደረት እንዴ አዛምነ ምኑ፣ ለቫይረስ እብ አሳስ ሐብሬ ሰብ መቅደረት ሚ ለመስል ጠባዬዕ ቡ፣ ከፎ ለዐዴ ወከፎ እግል ንድሐን ምኑ እንቀድር ለልብል ሕዱድ ንቃጥ እቱ ምን እንረክዝ ለሔሳቱ። ሰልፍ ላኪን፣ እሊ እግል ብዙሕ ድወል ሐቴ እግል ንውዴ ይእንቀድር እት ቡለን ለሀላ ቄትላይ ቫይረስ፣ እብ ደረጀት ዐለም እግል አጅርያ ለቀድር መደረት ምነ እንዴ አዛምነ፣ እግልነ ክም ምጅተማዕ ከአፎ ወፍንቱይ መደረት እግል ልሰብብ እትነ ቀድር ተውዴሕ እግል ንሀብ እግል ንጀርብ ቱ። ሰበቡ ህዬ፣ ለገበት ትግበእ ከጥወት እንዴ ኢትነሲ፣ ሓላትከ አመሮት፣ እግል ለትነስኡ ከጥዋት ዝያድ ፈዓሊ እግል ልውደዩ ቀድር። እሊ እብ ሐዝ፣ ሰዓል ናሽፈት፣ ሸንሀት ግፍልት ወመዳየገት ለመስል ዓዲ አሻይር እቡ ለለነብት፣ እመ ሌጣዩ እት ንዛም አተንፈሶት እት ኩሉ ገሮብ ለሌልኤ ሞት ለልአሸብብ ቫይረስ ዝያድ እግላ እብ ዕምር ለትቀደመው ክም ለአዳሜዕ እሙር ሀላ። ለዲብ ኤረትርያ እት ፈነ ወድ ሚን አደም ምን ቫይረስ ኮሮና ምን ኢልአክል ኢልሐውን ቄትላይ ንዛም፣ ምን ዮም 10 ማርስ እንዴ አንበታ፣ ብዝሓት ድወል እግል አውርሐት እብ ቫይረስ ኮሮና እት ልትመሀጸ፣ እት ኤረትርያ ወለ ዎሮት ለጸበጠ አለብነ እንዴ ቤላ እት ለትጋፍፍ ጻንሕ ቱ። እተ ሐልፈት ሰንበት ንኢሽ ዮም 21 ማርስ፣ ወዚር እዕላም ናይለ ንዛም የማነ ገብረመስቀል፣ እት ትዊተር ለከትበየ ርሳለቱ፣ ዎሮት እት ኖርዌጅ ለነብር ኤረትሪ፣ እት መጣር አስመረ እበ ገብእ ለሀላ ፈሐስ ኮሮና ቫይረስ ጸንሐቱ፣ ወዲብ ቪላጆ አስመረ ለሀላ መርከዝ ዓፍየት ዲቡ መራዐየት ገብእ እሉ ክም ህሌት ሕቡር ሀላ። ክመ ኩልነ ነአምራ፣ ለገብአት ትግበእ ምን ኤረትርያ ለትመጽእ ሐብሬ፣ ብዕደት ሑር ለገብአት ጀሀት ለተአክደ ይህሌት። ዔማት ሐብሬ ጋብእ ለሀላ፣ ለእብ ዓኒት ፍንጌ ደዓያት ሲያሰት ወመናወራት፣ ብዕዳም ሐብሬ አማን እግል ኢልሀቦ ማንዕ ለሀላ፣ እግል ኖሱ ምን እሊ ልትሀደግ ለሀላ ቀባእ ለልአኬ ቄትላይ ንዛም ተ ለትመጽእ። እት ክእነ ትመስል ሓለት፣ ለምን ክእነ ሙጅርም ላቱ ሕክም ዛልም ለመጽእ ሐብሬታት፣ እብ ዕንሸክ ሌጠ እንዴ ኢገብእ፣ እግል ንብሐስ እቱ ወሰኒ እግል ንትአከድ ምኑ ወጅብ። እግል መሰል፣ እለ እተ ሐልፈት ሰንበት ንኢሽ፣ ዲብ መጣር አስመረ ምን ነርዌጅ መጽእ ለዐለ ነፈር፣ እበ ቫይረስ ጽቡጥ ክም ሀለ ተአመረ ለትብል ሐብሬ፣ ሰልፍ በደል እበ ከስሰ ጀሀት ውዛረት ዓፍየት መጽእ፣ እብ ገበይለ አስክ ሸርሕ ሰሐፊ ውዛረት ኻርጅየት፣ እብ ገበዩ እግል ልዳለ ወልትነሸር መስኡልየት ሂቡቱ ለህሌት ወዚር እዕላም የማነ ገብረመስቀል ተ ለመጽአት። ምን እለ ለትአኬ ህዬ፣ ለዲብ ኤረትርያ ብዝሓም ለልትነፈዕ እቡ ትዊተር ቱ ለነሽረዩ። ዲብ እለ ለገበት ትግበእ እሻረት ደስቱር፣ ምጅልስ ወጠኒ፣ በርለማን ወብዕድ ሕኩመት ለትትአሰስ ምኑ ለአለበ ደውለት፣ ምን ለትመስል ሐብሬ ለሀይብ ወእግልመ ሀደፍ ለልብል እግል ልትፈረግ ኩሉ ረአሱ ኢቀድርኒ። እት ክእነ መስል ፈውደት ለገብአ ልግበእ ከዐለ ኬፍ ለእፈቴ ወልትሃጌ። ማጸት ለህሌት ሐብሬ፣ ምን ውዛረት ዓፍየት አስክ ወዚር እዕላም ምን ሰብ ምህነት መጸት፣ ወለ ምን ወዚር እዕላም እግል ውዛረት ዓፍየት ለተሀየበ ቀራር ስያሲ ቱ፣ እብ ቀላል ለልትፈረግ ኢኮን። እብ ተጃርብ ምነ እንፈቅዶ፣ ለብዝሕ አግቡይ እብ ፍንቲት ህዬ እት ድፍነት ሐብሬ ኤረትርያ ለትመስል ሽማል ኩርያ፣ እት ክፍለት ትስዓታት፣ እብ ሰበብላ ሳደፈት ሰፍራ አው መፈለል፣ ለንዛም እግል ምጅተመዕ ዐለም ለአማን እግል ኢለአስእል፣ አርዋሕ ውላድ ሚን አደም እፍኑይ ክምቱ ተእሪክ ዘክሩ ሀላ። እት ኤረትርያመ አክል ሕድ ክእነ መስል እግል ልሳድፍ ቀድር ሌጠ እንዴ ኢገብእ፣ ምን ተጅሪባትነ ለታብዐናሁ እት ካልኣይ ክፋል ናይ እሊ ክቱብ እግል ንታይኑ ቱ። አዜ፣ እሊ ዲብ መጣር አስመረ ኮሮና ቫይረስ ለትረከበ እቱ፣ ምን ደውለት ነርዌጅ ብጉስ ቱ ልትበህል ለሀለ ነፈር ዲቡ እግል ነአቅብል። እሊ ነፈር እሊ፣ አስክ አስመረ እብ ጣኢረት ካስ ማጽእ ክምሰል ኢኮን አኪድ ቱ። ለቫይረስ ጸንሐቱ ነፈር፣ አስክ መርከዝ ዓፍየት ቪላጆ እንዴ ትነስአ፣ ክሉይ ሀላ ወመራዐየት ዓፍየት ገብእ እሉ ህሌት በሀላ። ለተርፈው ምስሉ ዲብለ ጣኢረት ለመጸው ህዬ፣ በደል ክም ኩለን ድወል ወድያ ለህለያ እግል ክልኤ ሳምን እት ሐቴ እምርት አካነት ለአጸንሕዎም፣ ኩል ዎሮት ከዐዱ እንዴ አታ፣ እሸዐብ ሑብራም ህለው። ላመ ኮሮና ቫይረስ ለጸንሐቱ፣ ለዕማል ለዲብ መጣር ሸቁ ልግብኦ፣ ወሰብ መቅደረት ውዛረት ዓፍየት እብሊ ልትርኤ ለሀላ ተሰርፍ፣ አምበል ለገብአት ትግበእ ውቃየት እግል ነፍሶም ናስአሙ ሰበት ህለው፣ ልኩሞም እግል ለህሌ ቀድር። እሊ ተሰርፍ ዲብ ኦሮት ነፈር ሌጠ ለትረአ እቡ፣ ዲብ ዐድነ እብ ሰበት እሊ ቫይረስ ለሀለ ፈሀም መረ ሑድ ክም ሀላ ለአፍህም። ለመሳፍሪን ሐቆ 10 ሳዐት ምነ ጌሰው አማክን እግል ልፈቱሾም ወልትለቀሞም ምንመ አንበተው፣ እሊ ላኪን ሐቆ ዝላም እት መጽአ ይመስል። ጠቢዐት ናይ እሊ ቫይረስ እሊ፣ ምን ነፈር ነፈር እብ ሸፋግ እግል ልሕለፍ ለሀለ እሉ በክት መረ ፋዬሕ ቱ። እብሊ ምን መነዘመት ዓፍየት ዐለም ትሰመዕ ለህሌት ሐብሬ ሐዳስ፣ እብ ተምተሞት ሌጠ እንዴ ኢገብእ፣ እብ ትንፋስመ እግል ልሕለፍ ቀድር ልትበህል ለሀላ ሕማም ሰባብ ቱ። ምን እሊ እንዴ ትበገሰያ፣ ኩለን ድወል ዐለም ለመጽወን መሳፍሪን ምዋጥኒነን ልግብኦ ወናይ ብዕድ ድወል፣ እት አካን ፍንቲት እት መራክዝ ዓፍየት እግል ክልኤ ሳምን ከልወያሆም ህለያ። እት ገሌ ገሌ ህዬ፣ እግለ ሙሳፍሪን እንዴ ሐዘረያሆም፣ ኖሶም እግል ክልኤ ሳምን እት አብያቶም እግል ልትከልወው ጠልበ ምኖም ህለያ። ዲብ እለ ዝያድ እግል ንህመም ወንሻቀል እቡ ለወጅብ፣ ለዲብ ኤረትርያ ለሀለ ሸዐብ ቱ። እሊ ለድቁባት ሕነ ለልብለ ድወል እግል ልትዐወተ እቱ ቃድራት ለህለየ ቫይረስ፣ ወዲብ ኤረትርያ እግል ነዳፈት ኢኮን፣ ሕልቅም ለለአጠልል ማይ ሕጉል ዲብ እንቱ፣ ሚ ለትመስል መደረት እግል ልሰብብ ቱ፣ ዝያድ እንትባህ ለለአትሐዝየ መሰለት ተ። ምስል እሊመ፣ ለልምድት መናበረት ምጅተመዕነ ወአግቡይ ሰላምነ እት ወግም እግል ነኣትየ ወጅብ። ሓይሳም መተንስያትና፣ መደረት ናይ እሊ ቄትላይ ኮሮና ቫይረስ እት ኤረትርያ ሚ እግል ልሰብብ ቀድር ገብእ? ተሐንቴ ለትብል አርእስ፣ አቡምና ለአዳለዩ በርናምጅ አወላይ ክፋል ዲብለ ተማም ሀላ። ካልኣይ ክፋል ተትመጽእ ሳምን እግል ልትቀደም እግልኩም ቱ። ፈግዮ ዋንሰ ወካምል ይኹና ተኩበጋዮ ላከውን ላወረበ ንኸትብሱን ለበከ ሕልል ፍዳኽ ክብሉ ወርከ ተርደና ተርከ መርከ ሐረም በግዮ ዋንሰ ወካምል ይኹና ተኩበጋዮ ላከውን ላወረበ ንኸትብሱን ለበከ። ርትርያ ገቢለት ናሪ ሒዲ ዐፈጁ ኸለ ጀረፍ ደኩና ፍቴሕ ቢስቶ ከውድዱ። አዳም ሊንግ መሰላ መሀር ስንን ደኮውል ዳክስረና ነደምቢ ግንብሻክና የውየውል። ሹቕታ ክመ ተለይቶ ሹቕታ ትላ ጀረበ ወረ ሐኪም ታኻቶ ወሪ ስምት ወረበ። ዋንካር ሰው ዝከበልነን ሬሕሴ ነገ ወርግዝኒ ልርግግኒ ንርግግኒ ንር ይና ሕሽም እብስኒ። ዕልል ፍታሕ ክብሉ ወርከ ተርደና ተርከ መርከ ሐረም በኪዮ ዋንሰ ወካምል ይኹና ተኩበጋዮ ላከውን ላወረበ ንኸትብሱን ለበከ። ዕልል ፍታሕ ክብሉ ወርከ ተርደና ተርከ መርከ ሐረም በኪዮ ዋንሰ ወካምል ይኹና ተኩበጋዮ ላከውን ላወረበ ንኸትብሱን ለበከ። ኬረን ሰእዮብ። መርሐባ ብኩም ሓይሳም መተንሴት ክርን ሰእዮብ። ምን እሊ እንዴ አትሌና፣ ተእሲስ ወአህዳፍ ተንዚም ውሕደት ጀላብ ተቅይር ወዲሙቅራጥየት ሙመስል እት ሐንቴ ለትብል ርእስ፣ መልሀይና ዓድል ሳልሕ ምስል አሰይድ ግሌዋይ ስዒድ ግሌዋይ መስኡል ሽኡን ተንዚምየት ወስያሰት ናይለ ተንዚም ለወደየ መቃበለት፣ እግል ዮም አወላይ ክፋል እግል ንቀድም እግልኩም ቱ፣ መታብዐትኩም እንስኤ። አሰላሙ ዐለይኩም ወረሕመቱላህ ወበረካት። ሓይሳም መተንስየትና ናይ ዮም ጋሻይና አሰይድ ገሌዋይ ሰዒድ ገሌዋይ፣ መስኡል አሽኡን አተንዚምየ ወስያስየ ዲብ ተንዚም አልውሕደ አልወጠንየ፣ ተንዚም አልውሕደ ምን አጅል አተግይር አዲሞቅራጢ። መርሐብ ብካ ሰዒድ። መርሐብ ብካ ሑ ዓድል። ተማም ገሌዋይ፣ ፊ ልብዳየ እሊ ተንዚም አልውሕደ ምን አጅል አተግይር አዲሞቅራጢ፣ ያኒ ምን ተአሰሰ ፈትረት ሐጫር ዋዲ ህለ፣ ፈእቡ እግል ተትአምረነ እንፈቴ። ሹክረን ሑ ዓድል። አወል አሸክረኩም እግል እሊ ልቃእ ለዐዘምኩና እብ ስሜቼ እብ ስሜት ተንዚምና፣ ክምሰሉ ከማን እግላ ምስልከ ለሸቁ ሀለው ከማን ሐምዴ ትብጽሖም። ክምሰሉ ከማን እግል መተንስየትና ሰላመቼ አቀርብ እግሎም። ወእብል ወቅት እሊ ማጽእ ለሀለ ሕማም ከማን ኩሉ አዳም ዓፍየት እግል ልርከብ ወዑፉይ እግል ለጽናሕ ትምኔቼ ምን ረቢ ቱ። ፈእንሻለ ለሕማም እሊ አስክ ኤረትርያ እግል ኢልእቴ ትምኔትና ቱ። ወለአዳም ከማን ኩሉ ለልትቀደር እግል ሊዴ ብዲቡ እብል። እተ ሱአልከ እግል አቅብል፣ ተንዚም ንሕነ እንዴ ነስተብድዩ ለትፈናተያ ተናዚም ዐልነ። ሐቆ ብዙሕ ንቃሽ፣ ላኪን ዲብለን ዲብ ሰለስ ተንዚም ተረፍነ መዓቱ። ለሰለስ ተንዚም ለወዴናሁ፣ አወል ሓጀት ለዲብ አተፈቅነ፣ ንሕነ ዲበ በርናምጅ ነተፍቅ ብነ እንዲኢኮን፣ ለተንዚም ሀደፍ ኢኮን፣ ለሀደፍ ለተቅይር ናየ ንዛም ቱ። ንሕነ ላኪን ለተናዚምነ እንደ አፍረስነ፣ በርናምጅ ጀዲድ እንደ ወዴነ፣ ኩሉነ ነተፍቅ እቡ፣ ኦሮት ተንዚም እንደ ወዴነ መዓቱ፣ እግል ሙእተመር አቴና። እሊ ሙእተመር ዮም 23 እንደ አስተብደ ዮም 25 ለከለሰ፣ ናይ ሸህር 8 ሰነት 2019 ዲብ ፍራንክፎርት ወዴናሁ ማለት ቱ። ዲቡ ለበርናምጃትና ኩሉ እንደ ናቀሽና እንደ አትማምና እብሊ ተንዚም الوحدة من أجل التغيير الديمقراطي እቡ ፈገርነ ማለት ቱ። ለዘመን ለነስአናሁ ዲበ ንቃሽ አክተር ምን ሰነት ለጋይስ ለዐላ፣ ላኪን አክተር ሓጀት ለዲበ ለአተፈቅና፣ ንሕና ከፎ እንደ ወዴና፣ ያኒ ዲብ እሊ ወቅት ለሀላ ሸዐብና ምን እሊ ንዛም ለጃኢር ነአነግፉ። ዲብ እሊ ቱ ለዐለ ለእትፋቅ ናይና። ለሓጃት ለሱናእየት ላኪን ለብዕደት እግል ዘመን ክምሰሉ ከማን ለናይ አዘል እንወድዩ እግል ኒደ እንዲኮን ፈጅር ሸዐብ ኤሪትርያ ኖሱ እግል ሊደዩ ለቀድር፣ አው ከማን ለንዛም ሐቆ ትቀየር እግል ልግበእ ለቀድር ሓጃት ዲቡ፣ ያኒ እግሉ ሐደግናሁ እግል ዘመኑ ማለት። ላኪን አዜ ለሀደፍ ናይና ከፎ እንደ ወዴና ንሕነ ምስል ሸዐብና ዲብ ዳክል ኤሪትርያ ለሀላ ወዲብ ካርጅ ለሀላ ኩሉና ሐተ እንደ ገብአና ከፎ እሊ ንዛም እንቀይር ዲብ እላቱ ለዐለ ለተእሲስ ናዩ ማለት ቱ። ፈምን እሊ እንደ ትበገስናቱ ንሕና ለተናዚም ለዐላ እንደ አፍረስና ኦሮት ተንዚም እግል ንግባእ ለፈቴና። ወእለ ህየኒ ብልሙናሰበ አወል መረት ዲብ ታሪክ ናይ ሙዓረደት ኤሪትርያ ወከማን ናይ ተናዚም ናይ ኤሪትርያ ኦሮት ተንዚም እንደ አፍረሰ እብ አሽካስ ለአተው ዲቡ ሙእተመር ሙምክን አወል ሙእተመር ናይናቱ ኒበል እንቀድር ማለት ቱ። ሐቆ እሊ ሙእተመር፣ ያኒ ለዐለ ስስ ሽሁር ዲቡ፣ ኩሉ ለተናዚም እፍሩሳም ዐልነ ምን ጀዲድ ለአፍራድ ለዐለው ኩሉ ከፎ እንደ ወዴካ፣ ያኒ ናየ ቅያዳት ናየ መናጥቅ ወዴ፣ አወል ለቅያደት ወዴነ ለመጅልስ፣ ምነ መጅልስ ለለጅነት ተንፊዝየ ፈግረት፣ ምነ ለጅነት ተንፊዝየ ሐቆ ፈግረት፣ የኒ ዲባ አዕዳእ እንደ ትከሬነ፣ ለአዕዳእ ከፎ እንደ ወዳ፣ ለናዩ ጨናፍር ወዴ፣ አው ከማን ናየ መናጥቅ ወዴ፣ ሐቆ ከማን ለቅያደት ናየ አቃሊም ወዴነ ማለት ቱ፣ ዲብ ሰለስ አቅሊም ወዴናሁ፣ አቅሊም ናይ አፍሪቅያ ወአቅሊም ናይ ኤውሮፓ ወአቅሊም ናይ አምሪካ ማለት ቱ። እብሊ አዜ ለአቃሊም ከማን ዲብ ሙእተመር እግል ልእተው ቱ፣ እግሉ ኩሉ ለልትሐዜ መዳላይ እንደ ወደው እግሉ እግል ልእተው ለሐዙ ዐለው። ላኪን አዜ ምስል ናይ ሕማም ለሳደፋ ለሰፍርያት እግል ልሳፍሮ ሰበት ኢቀድረው፣ ሙምክን አትሩያሙ ህሌና። ላኪን እንሻአላህ እሊ ወደ ሐቆመ ሰነ ዲቡ እንደ አቴና ዲቡ እግል ኒጊስ ቱ። ክምሰሉ ከማን ለተዋስል ናይና ምስለ ሸዐብና ዳክል ኤሪትርያ ዲቡ ከማን እንደ እንሸቄ ቱ ለህሌና እስከ ዘማናት። ጀሚል፣ ተውዴሕ ግሩም ቱ። ሽወየ በስ ዝያደት ትትወደሕ ለሐዝየ። ለተናዚም ለሰለስ ተንዚም፣ ለእለ ኦሮ ተንዚም ለትከወነ እቦም ያሬት ምን ዘክሮም እግልነ። ሕዝብ ሸዕብ ዲሞቅራጢ ወመድረክ ወኤርትራውያን ንፍትሒ፣ እሎም ሰለስቶም ልቡ ትከወነ ማለት ቱ። እለን ሰለስ ተናዚም ሙምክን ምነ ፈናተ አይዲዮሎጂ ለዐለ እግሉ ቱ። ሰሩ ከማን፣ ያኒ፣ ተንዚም እንዴ ገብእ፣ ፓርቲ ቱ ለዐለ እግሎም፣ አው ከማን፣ ያኒ፣ ሕዝብ ቱ ለዐለ። ዲብ እሊ ወቅት እሊ አትሐዘዮት ናይ ሕዝብ አክል አይ እግል ነስተፊድ ምኑ እንቀድር እንደ ቤልና እንደ ተሀጋጌና፣ ወቅቱ ሰበት ኢገብአ፣ ንሕና እበ ትፈናተ አራእ ናይነ፣ ላኪን ለሀደፍ እግል ልውሕደነ ሰበት ቀድር፣ ዲብ እሊ ሀደፍ እሊ እግል ንትወሐድ ለተንዚም ተንዚም ክምሰል እንወዴ ገብአነ። ለአኑ ሰርነ ሐረከት ዐለ፣ ወሰርነ ህዬኒ ሙነዘመት ዐለ፣ ወሰርነ ህዬኒ ሕዝብ ዐለ። ወእሊ እግል ኩሉ እግል ልጅመዐነ ለቀድር እበ ፈናተ አፍካር ናይና ለተንዚም ቱ ለዐለ። እሊ መዕነት ንሕና ለበርናምጅ ናይና እግል ኩሉ ሸዕብ ኤሪትርያ እግል ልወሕድ ለቀድር ዲብ እሊ ወክድ እሊ፣ እግለ ንዛም እግል ንቀይር እግል ልወሕደነ ለቀድር ንቃጥ ዲባቱ ለአተፈቅነ። ወእሊ ተንዚም እግል ኩሉ ኤሪትሪ፣ ቀውምየቱ እበ ከስስ፣ ዲኑ እበ ከስስ፣ አይዲዮሎጂ ናዩ እበ ከስስ፣ እበ ትፈናተ ሸክል ናይ ሸዕብ ኤሪትርያ እግል ልጅመዐነ ለቀድር በርናምጅ ዲቡ ቱ እትፉቃም ህሌነ። ፈእግል ኩሉ ከማን እግል እት ግልበ ተንዚም እግል ልእተ ለሐዜ፣ ለተንዚም እግል ኩሉ ካፊ ቱ ወእግል ኩሉ ፍትሕ ቱ ያኒ። ተማም ገሌዋይ። ዝያደት ከማን ምስለ ለትትአሳሰር ሱኣል፣ ያሬት ለቅያዳት ከማን እቦም ወትአመርከና፣ ወእግል ሸዐብ ኤረትርያ ወትአመርከን በቅያዳት ዲብ እሊ ተንዚም ለህለው፣ ግሩም ዐለ። ለቅያዳት ጠብዓን ቅያዳት ገደይም ዲብ ጀብሀት ለዐለው ሀለው፣ ቅያዳት ገደይም ዲብ ሸዕብየት ለዐለው ሀለው፣ ቅያዳት ሸባብ ሀለው፣ አዋልድ አንስት ሀለያ፣ ምን ሙአሲሲን ናይ ጀብሀት ሸዕብየት ለዐለው ሀለው፣ ምና ገደይም ሙናድሊን ናይ ጀብሀት ለዐለው ሀለው። ላኪን ዲበ ለጅነት ተንፊዝያ ርኢሰ ተንዚም ሑ ሙናድል ተስፈንኬል ዮሃንስ ቱ፣ ሱሌማን አደም ሕሴን፣ አንቶንዮ ተስፋይ፣ አለም ዮሃንስ፣ ሳበ ፍስሃዬ፣ ክብሮም ግሬነት ወአናቱ። ርኢሰ መጅልስ ናይና ህዬኒ ሓምድ ድራር ቱ። ምነ ገደይም ዲበ ተንዚም ለሀለው ሙጅተማዕ ናይና እተ ለለአምሮም በርዱ ኡስታዝ አሕመድ አልገይስ ሀላ፣ መሐመድ ብርሃን ብላት ሀላ፣ መስፍን ሐጎስ ሀላ፣ አለም ዮሃንስ ሀላ። ኩሎም እግል አሳምዮም ጠብዓን ለዘመን ኢከፌኒ፣ ላኪን እብ ሑድ ሙምክን ብዙሕ እግል ነሐብር እንቀድር፣ ያኒ እብሎም ሙምክን እግል እብጠር እቀድር። ተማም። ጠብዓን እንተ ከመስኡል ሽኡን ተንዚምየ ወመስኡል ሽኡን ተንዚምየ ወሲያስየ እግል እሊ ተንዚም እሊ ለህሌከ፣ ጠብዓን ሽኡን ተንዚምየ ያኒ ሸቁለ ትሩድ ቱ፣ ዲብ ረአስከ ዐቢ ሸቁል ቱ ለህለ። ፈምንመ ተንዚም ለተአሰሰ 6 ሽሁር አው ከማን ቅሩብ 7 ሸህር ህሌኩም፣ ዲብለ ፈትረት እለ ነሻጥኩም ተንዚሚ ከፎ ክምሰል ዐለ እግሉ ወወደሕከ እግልነ። አወለን ክመ ቤልከ አውላካ ሽወየ ክብድታ፣ ላኪን ረቢ መቅደረት ለሀበና ወሸዐብና ለልሐዝዩ ንየቱ እግል ነአትምም ኩሉ ለልትቀደረና እንሸቄ ወእግል ንክጠእ እንቀድር ወሰሕ እግል ኒዴ እንቀድር፣ ላኪን ፊ ነሃየ ያኒ ረቢ አጅር ሊደዩ እግልነ። ዲብ እሊ 6 ሸሀር ለሐልፈ ምነ ወዴናሁ ሓጃት፣ አወለን ለዕላቃትና ምስል ተናዚም ለኤሪትሪን ለብዕዳም ሐውና ምስሎም ከፎ እንዴ ወዴከ ዕላቀት ቀውየት ትወዴ። ለአኑ ለመሽሩዕ መሽሩዕ ናይ ተንዚምየ ተንዚምከ እንዴ ገብእ መሽሩዕ ናይ አድሐኖት ሸዐብ ቱ። እለ እግል ትግበእ ገብአት ምን ገብእ ህዬኒ ንሕነ ምስሎም እትፋቅያት እንዴ ወዴነ እበ እግል ንሽቀዩ ለእንቀድር አሳስ እንዴ ወዴነ፣ ፈጅር ለአሳስ ልግሉ ወዴነ እንዴ ልትወቀል፣ እንዴ ልትወቀል፣ ዲብ ሐቴ እግል ንብጻሕ ቱ ለሀደፍ ናይነ። ያኒ ተንዚም ኦሮት እግል ንግበእ። እብል እንዴ አስተብዴነ አዘ ምስል ለትፈናተ ተናዚም፣ መሰለን ክእነ ተስሪሕ ሰሕፊ ምስል ለነፈግሩ፣ ዲብ ሓጃት ብዙሕ ለነአተፍቅ ዲቡ እቡ አስተብዴነ። ሐቆሁ አዘ ዲብለ ለሐልፈ አውቃት ከማን፣ ያኒ ሐምስ ተንዚም ካርጅ ናያ መጅልስ ለዐለው ወተናዚም ዲበ መጅልስ ለሀለያ ኩልና ምስል እንዴ ትገሴና፣ ያኒ እሊ ወክድ እሊ ምን ሳልሕነ ኢኮኒ፣ ለሸዐብ ናይና እብል ለሀለ ንዛም ልትቀመዕ ዐለ። ንሕነ ከፎ እንዴ ወዴና፣ እብ ሻፍግ ለሸዐብ ናይና ምን እሊ ሀለዩ እግል ነድሕኑ እንቀድር ለልብል እቡ እንዴ ትበገስነ ምስል እንዴ ትገሴና፣ ያኒ ለውራቅ ድራፍት ገብአ ወናቀሽነ ዲቡ ዲብ ተንዚም ናይነ፣ ወህቶም ከማን ዲብ ተናዚሞም ናቀሸው ዲቡ፣ ወለውራቅ አተፈቅነ ዲቡ። ዲብ እሊ አምዔላት እሊ ዲብ ለንደን እግል ልጥበዕ ዐለት እግሉ፣ ላኪን ለምሽክለት ናያ እሊ ናይ ሕማም ኮሮና ሰበት መጽአ፣ እግል ነአትራይሙ ጀበርነ ማለት ቱ። ላኪን ለሽቁል ገይስ ሀላ፣ እሊ ምን ምስለ ተናዚም ለብዕዳት ማለት ቱ። ብንስበ ዲበ ተንዚምነ ህዬኒ ንሕነ እበ ትቀደረት ምስለ ሙጅተማዕ ናይነ እንዴ ቀረብነ፣ እግለ ሙጅተማዕ ናይነ ሚ ቱ ለልሐዘ ለእንዴ አመርነ፣ ዲባ ቱ ልንሸቄ ሌነ። እለ ህዬኒ ሸዐብ ኤሪትርያ ሕኩመት ዲሞቅራጥየት እግል ኩሉ ኤሪትሪ እብ ሐቲ ዕን ለልርእዩ ቃኑን እንዴ ወዴነ፣ ኩሉ አዳም ዲብ ኤሪትርያ ሑር እግል ልንበር፣ ንሕነ ለበርናምጅነ ተቅይር ናየ ንዛም ቱ። ያኒ ለንዛም እግል ልትቀየር ብዲቡ። ለንዛም ኢትቀየረ ምን ገብእ ዲብ ኤሪትርያ እለ ንብል ህሌና፣ ዐዳለት እግል ልምጸእ ኢቀድርኒ፣ ሰላም እግል ትምጸእ ኢትቀድርኒ፣ ሸዐብና እግል መንገፎ ቱ ልንሸቄ ሌነ። አወል ሓጀት እግልና ለአሳስየት ከፎ እንዴ ወዴነ እለ ንዛም እንቀይር ተ። እሊ አሳስያት አለብናን ወዲብ እላ ቱ ለሽቁል ናይነ ለገይስ ሀለ እስከ አዜ። ጀሚል። እለ ሱኣል ጠብዐን እግል ንዛም፣ ተቅይር ናይ ንዛም፣ ኩሉ ጠብዐን ለተናዚም ልግበኦ፣ ለመዓረዳት፣ ነሸጣ ልግበኦ፣ ኩሉ ተቅይር ናይ ንዛም ቱ ለዲቡ እንሸቂ ህሌነ ልትበህል። ጠይብ፣ እንቱም ነዝረትኩም ዲበ ተቅይር ናይለ ንዛም፣ ኡስታዝነ ገሌዋይ፣ ከፎ ተ? ሀለ ንዛም እሊ ለረአስ እንደ ትወርከ ከለባጊለ ጅስም ምስሉ እሊ እግል ልግባእ፣ ያኒ እግል ንትግሴ ወላ ከፎ ተ ነዝረትኩም? ወለ ለንዛም ምን ኩሉ ምን ቅርዱ እግል ልትወርኬ፣ ዲብ እለ ከፎ ናቆሻ ወከፎ ተ ለሐል እለ ሽባይ ለመዓደለት እለ ሰዐበት ተ፣ ፈእንቱም ከፎ ትርእወ ያኒ? አወለን ዲብ ኤሪትርያ ንሕነ ንዛም ዶል ንብል፣ ቃኑን ይሀላኒ፣ ሕቁቅ ይሀላኒ፣ ንዛም እግል ለአተብሉ ለቀድር ከማን ይሀላኒ። ዲብ ኤሪትርያ ለሐክሞ ለሀለው ሕውዳም አፍራድ ቶም። ላኪን ለሲስተም ለዲብ ኤሪትርያ ለሀላ፣ ንሕነ ለሲስተም እግል ንቀይር ቱ ለንሐዜ ህሌነ። ለአኑ አዳም እንደ ቀየርከ፣ አዳም እንደ አምጸከ ተቅይር ኢመጽእኒ። ላኪን ለሲስተም ካምል ለንዛም ለሸቀ እቡ እግል ልትቀየር ብዲቡ። እሊ ህዬኒ ንሕና ለጥሩቅ ለእግሉ ነስእ እበ እግልና ለናስበና፣ ያኒ መሰለን አዜ እብ ሰላም ወእብ ሐርብ ለልብል ክለ ለትፈናተ ረአይ ሀለ ዲበ መዓረደት ናይ ኤሪትርያ። ንሕና ለንብላ እበ ትትቀደረና እግል ንቀይሩ እግል ንዛም እበ እግል ንሽቄ ቱ። እብ ሰላም ቀደረ ምን ገብእ እብ ሰላም፣ ወእብ ሐርብ ቀደረ ምን ገብእ እብ ሐርብ፣ ምኑ ለትፈንተ ከማን ሐል ረከበ ምን ገብእመ እግል ኒደዩ ዱልያም ሕነ። ላኪን ሐቲ ሓጀት ለሙጅተማዕ ናይነ እግል ነአምረ ለብዲብ፣ እሊ ንዛም እንደ ወርኬነ ንሕና እት አካነቱ እግል ንጽበጥ እንደ ኢገብእ፣ ንሕና ለንዛም እንደ ትወርከ ዲብ ኤሪትርያ ሕኩመ እንትቃልየ እንደ ገብአት፣ እለ ሕኩመ እንትቃልየ ህዬኒ፣ ያኒ ዘመን ሙሐደድ እንደ ገብአ እግለ ሸዐብ ኤሪትርያ ለህቱ ለሐርዮም ውላዱ ዲብ በርለማን እንደ ሐረ፣ ሐቆሁ ለእሙር ጠቢዕየት እግል ቲጊስ አስካቱ። ላኪን ንሕና ዲበ ጅዋነ ሙምክን ለትፈናተ አራእ እግል ለሀለ እግልና ቀድር። ፈጅር ከማን ሙምክን ኦሮት ካይን ዲብ ሕዝብ ለትፈናተ እግል ንግበእ እንቀድር፣ እበ አራእ ናይነ መዕነቱ። ላኪን ዲብ እሊ ወቅት እሊ እብሊ ቱ ለእንሸቄ ህሌነ፣ ያኒ እግሉ እግል ወርከዮት ለንዛም እግል ቀየሮት። ብመዕና፣ ያኒ ለንዛም ለሲስተም ናዩ ኩሉ እግል ልትወርከ ብዲቡ፣ ሲስተም ዲሞቅራጢ ደውለ መደንየ እግል ትግበእ ብዲበ ዲብ ኤሪትርያ ንብል። ሓይሳም መተንስየት ክርን ሰእዮብ። ተእሲስ ወአህዳፍ ተንዚም ውሕደት ጀላብ ተቅይር ወዲሞቅራጥየት ሙመስል እት ሐንቴ ለትብል አርእስ፣ መልሀይነ ዓድል ሳልሕ ምስል አሰይድ ግሌዋይ ስዒድ ግሌዋይ መስኡል ሽኡን ተንዚምየት ወስያሰት ናይለ ተንዚም ለወደየ መቃበለት አወላይ ክፋል ዲብ ለታምም ሀላ። ካልኣይ ወናይ ደንጎበ ክፋል ተትመጽእ ሳምን እግል ልትቀደም እግልኩም ቱ። አስሊ። ኢንሕድሽን ተመስከውለን ኢትክሌ ቦዳ ሀፈሌ። ሱባሕ እሉ መዐቀት ኮራ ከኪኒ ታኒ ከሂሪ። ዐሰይሮ ደጋሐ ዱንቴ ባዶ ማሐ ለሓይራ ርህጋሐ። አርሒበዬ ኦሮባ ባስከሌ ሐን ሲናሻባ ረማያ መርሐባ ብኩም ሓይሳም መተንስያትና። ዝክርያት ሙናድል እድሪስ ብሬራይ እት መርሐለት ሰውረት እት ሐንቴ ለትብል አርእስ፣ ምስል ሙናድል እድሪስ ብሬራይ እንወድየ ለህሌነ ዋሰት መቃበለት ተአተላሌ ህሌት። ክግል ዮም 12 ክፋል። ጠይብ፣ ሰነት 73 ሀሌነ ዲብ አዋክረ። ተማም፣ 73 ዲብ አዋክረ እንዴ ኢገብእ፣ ፊ እሊ መሻክል መንካዕ ወሊታት ምን ሀላ፣ መዓርክ በደ ዐዱ መጽአ ምን አስመረ፣ ፈእትጅሁ እትጃህ ቅሮረ ጸንሐ ጠብዐን። አወል መረት እምሀሚመ ከረ ቤለውነ ጠዋል ዐድ መጽእ ሀላ ወከላስ ያኒ ጃህዘው እሊ። ንሕና ወለ ቅያደት ያኒ ምን ሕድ ረጂም ንሕና ሕሉላይ ሀለ በስ ፍንጌና ወፍንጌሆም ያኒ መሳፈት ያኒ ንስፍ ኪሎ ሜትር ህዬ። በስ እነ ረመዳን ሐመኖር ጃህዘው ወኬን ግሶ እሊ እስክ አስራይ ቀረቡ እሊ ቤለ። ንሕነ ቃእድ ቅጣዕ አለብነ ወለ ሐንቲ አለብነ፣ ያኒ ሰለስ መጅሙዓት ንሕነ። በገስነ ጠብዐን። ቶ ምን ዐልኩም ለመጃምዕ? ለቆዳ ለመጃምዕ? ወላ ቃእድ መጃምዕ ለጸንሐነ ዎሮ ሸቃል ብልዎ፣ ዎሮ ዑስማን ፋግር፣ አላህ የርሐሙ፣ እስተሽሀደ። መን? ዑስማን ፋግር ብልዎ። ዑስማን ፋግር። እሎም ጸንሐነ ቃእደት መጃምዕ ያኒ። ኸላስ ልብለኒ ያኺ ራዲ ሀይበኒ ወእንተ ግስ ቦም ያኒ። ፈአነ ፌን አምሺ ብቅጣዕ እሊ ኩሉ። አነ ቅጣዕ ከፎ ገይሽ ወከፎ ደይሮ፣ አነ ቅጣዕ እግል ኢድሮ ኢቀድር። አነ አዲር መጅሙዓቲ። ላ፣ እንተ በስ ኬን ትገይሽ ወእንተ ብሎ ጸብጦ ድፋዕ ጸብጦ ወልታት ወንዲ። ኸላስ። ንገይሽ ምነ ቃል በገስነ። ዐዱ አስራይ መጽአ፣ ምን ምህሚመ ትጅህ አስራይ መጽአ። ወንሕነ አስራይ ዲቡ ድፋዕ ጻብጣም ሀሌነ። ጠዋል ሐልፌነ ዘህቱ እስክመ ደብር ኦሮብ ልብሀል ዐለ። ደብር ኦሮብ ልብሀል ዲቡ ትጅሁ በገሰ። ወትጅሁ ጠብዐን እግሉ ዲብ ኢሳር እንዴ ሐድገዩ፣ እብ ቅራር ቀይሕ ልትበሀል እብ ቅሮረ እግል ልእቴ ቱ። ወምን ቅሮረ እብ እትጃህ ማራት እግል ልምጸእ ላቱ ፍክረት ናሉ፣ እብ ጋጋት ወሊታት እግል ልምጸእ። ኸላስ፣ እዘ ቅጠዕ ናይ እብራሂም ዓፋ ወቅጠዕ ናይ ወዲ ፍንቅል እሎም ምን ለዐል ምራድ ጻብጣም ቶም። ላኪን እትጅሆም እትጀህ ጋገት ቱ ያኒ። ዐዱ ዲቦም በድአ፣ ወንሕነ በገስነ ጠዋሊ ምን አስራይ፣ ወእትጀህ ድብር ኦሮብ ፈገርነ፣ ምን ድብር ኦሮብ ዲብለ መዕረከት ዲበ አቴነ ጠዋሊ። መዕረከት አቴነ፣ ክላስ ዲቡ መዕረከት በድአት። አና ተጅሪበት ናይ ቅጣዕ አለብዬ ለመቃትላመ ተጅሪበት አለብዬ። አወል መረት ቅጣዕ መርሕ ህለ። እምረሕ ሽኑ ያኸ፣ አነ ገየም በስ ቅጣዕ ዐለ ምስልዬ፣ ወማ ዐንዲ ፍክር እግል እምርሖም ወሊታት ፍክረት አለብዬ ነሃኢየን። አይወ፣ ላኪን እንተ ነሃ ኬን አዋምር መሲ ተየከ። ዎሮ ቃእድ ፈሲለት ጸንሐኒ፣ ናይ ወዲ ፍንቅል ቃእድ መጅሙዐት ጸንሐኒ። ወዲ መን ልቡ ያ ረቢ፣ ኢደ ወለድ ካን ሙምታዝ ያኒ። መን ለይብሉ ያ አነ ሰለስ መጅሙዓት ብዬ፣ እንተ ሐንቲ መጅሙዓት ብከ፣ ለመጃሚዕ ለንትካፈለ። ንትካፈለ፣ እንተ መጅሙዓት ሐንቲ ንሰእ፣ ወአነ ክል መጅሙዓት ንሰእ። ወአነ አረይሕ ነፍሲ እብሎ፣ አነ ማ ዐንዲ መቅደረት ናይ ተጅሪበት ናይ ቅጣዕ አለብዬ ወሊታት። በጣም ንሰሐቅ ዲብዬ ወሊታት። መጅሙዓት ሐንቲ እትጅሁ ተንከብክወ። ወመጅሙዓት ሐንቲ ናይ ወዲ ሸካ እግሉ ሀብክዎ፣ ሸካ ልብሎ እግሉ ሀብክዎ። ወእንቱም ሉቀት ናይ ሉቀት ብኩም ተፋሁም ምስል ግቡእ፣ ወአነ ወዑስማን ተዋግር ምስል ነገብእ ሉቀት ተፋሁም ብነ። ወዑስማን ጠብዓን አኩይ ከቢር ወጠብዓን ከላስ ምስል ገአነ፣ ምስል መዕረከትነ ንወዴ ወታት መዕረከት በጥረት ሐቆከም ይመቴ ሐቲ ለፈት ወደ ለፈት ትጀህ ጥግሕ ወሊታት አቅበለ ያኒ ትጀህ የሚና አቅበለ ትጀህ እስራይ ወሊ ረድ ለሐልፈዩ ዲበ አቅበለ። ኬን ሰሕበ ወጄሽ አምጽአ ምን አስመረ ዝያደ ወዲቡ መጽአ። ያለ ወጣ ጽግሕ ትገሸው። በስ ጽግሕ ጌስነ። ኢኮ ከላስ መጅሙዐቼ ነስአ ለኮነ ጽግሕ ግዲ ግስቱ እሊ ጽግሕ ጌስነ። እግል ጽግሕ አሰርነ ጠዋሊ። ዲብ መዓርክ እንዴ ንወዴ እሊ ቅጣዕ ናይ ወድ ፍንቅል መጽአነ ጠብዓን። ምስሉ አሰርነ ጠብዓን። ኩለ ለመዓርክ 16 ዮም ጸንሐ ያኒ። 16 ዮም። 16 ዮም። 16 ዮም። ፈአወል ተጅሪበቼ ተ አነ ጠብዓን እለ፣ ወቃእድ ቅጥዐነ ጠብዓን ጠረዝንሁ ጠብዓን። ምን ተ? እሊ ጸጋይ ቀሺ ነው ልብሎ ጠረዝንሁ እብለ ቅጥዐ ያኒ። በዲር ነገር ብዝሓም ያኒ። አወል ማ በእሰ ኢኮን። ያመ በእሱቱ። ያመ በእሱቱ ጠረዝንሁ ምነ ቅጥዐ ያኒ። ሽወየ ዐንተርየት ራድምና ወሊ ቤን ህግስ ከፍገር ምን ቅጥዐ ወሊ። ወፊ ነሃየ አፍገርንሁ ዐነ፣ ወፊ ነሃየ ዐዱ መጽአ። ወአነ እበየ በገስኩ ጠብዐን። ፊ ነሃየ ከላስ ያኒ መዕረከት አው 16 ዮም ተከልሰት። ወላሊ ህጁም ንወዴ ወነቀብል አማክነ። 16 ዮም እብለ ጠሪቀት እለ እስተመሬነ ያኒ። ከላስ ሐቆ ዐዱ ጌሰ ወሊታት ወዲ ፍንቅል እብለኒ ያኸ ሐምሲ ወእንታት ትመጽአ ትቀድር ወሊታት ወሊ ወሊ እንዴ ጌስከ ዘ መብቀ ትከረ ዐዱ ጌሰ ጠብዓን። ዐዱ ጠዋል ትጀህ አስመረ ትወጀህ ወሐ ትመጽእ ቤለ። ጠይብ፣ እስኪ ዲብለ፣ ጠብ እሊ መዓርክ እሊ አወል መረት ምስል አባይ ለትወድዉ ዐልኩም፣ ቀደም እለ ምስል ሐርብ አህልየ ወዱ ዐልኩም፣ ወለ መዓርክ ዐለ እግልኩም ምስል አባይ ቀደም ያመ? ቀደመ መዕረከት ዋድያም ንሕና ምን ገረግር ሱዳን አፍገረውና። ምን ለዐጋገት ዲቡ ዐዱ ምን ወደ ረእሰን ምን ቅሮረ በገሰ፣ ምን ለዐል ቅሮራቱ እሊ ጋገት። ጅኑብ ቀርብ ናይ ጋገት ናይ ቅሮራት እሊ። ፈንሕነ አወል ምን ሱዳን ፈገርና፣ ፈሐታተረ አብጽሐውነ እሎም ጄሽ ሱዳን ያኒ። ጀብሀት እበ ሳሕሉ ፈግረው ጠዋሊ። ቅሮረ እት የሚን ሐድገዋ ወእበ ሰጊዐት ግን ለልትበሀል ዲቡ ጌሰው። ከለአስራይ ወእሊታት እሊ ሐንተ ኬደዎ ከገረግር ሱዳን ሐንተ ኬደዎ ከግን ጌሰው። ግን ጅዋ ቱ ትያሬርብ ቱ። ፈንሕና ሚ ወዴና፣ እብ ጅወ ጅወ መጽኢና። ዐያት አቴና፣ ምን ዐያት ሀታተረ መጽኢና፣ ምን ሀታተረ ዐራገላት መጽኢና። እለ ዐራገላት እለ እዲር ክል አስመረ መሸነብ ዘበጥነ ዲበ፣ ክል አስያስ ናይ መጽኦ እሊ በድሪት ያኒ። ፈህቶም ድባዓት ሰክቦ እንደ ሀለው፣ ድባዓት ሰክቦ እንደ ሀለው፣ አስቡሕ አቴነ ዲቦም ወዘበጥናሆም፣ እብ ኢነርጋት ዘበጥናሆም። ለኢነርጋት ድኻን ለብዲቡ ወስክጆ ለብዲቡ ከመሃን ትለዐለ ምስልና ለን ኢነርጋት እለ። አቡ ሸነብ ልብል፣ الله يرحمه፣ الخولات ديل جايبين أسلحة محرمة، وقلنا لهم ما ينفع حروب أهلية، الخولات ديل جماعتنا، انسحبوا يا ناس፣ ወእሊታት ልብል አቡ ሸነብ ሶት ዓሊ ወዓው እንዴ ልብል ሰምዖ ያኒ። እለ መዕረከት ሐስለት ዲቦም፣ ጠብዓን ለስተሸደ ምኖም፣ ለሞተ ምኖም ሞተ ምኖም፣ ወለጀረሐ ጀረሐ ምነ፣ ምድዕ ከረአሶም በርከ ቀረብ። እለ ዐራገላት እሊ በድር ዲብ ሕሩብ አህልየ። ፈዐራገላት ወቅት በጸሕነ ዐዱ ዘ ንሕነ ምን ሐታተረ ዐራገላት አቴነ ዐዱ በገሰ። አስክ ሐታተራት በገሰ። ወዲቡ መዕረከት ንስቶ ቤ ወዴነ። እለ አወል መዕረከት። አወል መዕረከት ክምሰል አወል አባይ ታ ተላት ሰነት ከም ተላለ? 72። 72፣ ያኒ አወል መዕረከትኩም ከቅዋት ተሕሪር وفي النهاية እለ ካልኣይት መዕረከት እለ ናይ 16 ዮም። ናይ 16 ዮም። ፈመዕረከት ናይ 16 ዮም ጃበት እንጃዝ፣ ያኒ እንጃዝ ናለ ምጸንሐ። አወለን ንሕና ፊ ሕሩብ መዓ ኢትዮጵያ ነአቴ፣ ዐዱ ርኢስ ነአቴ፣ ያኒ እሊ ግና አወል ፈክር ወዐለ። ስመ ታንየተን እሊ ዐዱ እሊ አስመረ ጌሰ ወእንቅላብ ዲብ ሀይለስላሴ ወደ። እንቅላብ ወደ። ሀይለስላሴ አወል መ አስመረ በጽሐው እንቅላብ ወደው። ደጀት ወደው ሀይለስላሴ ከረ ቅዋል ምን እሊ። ሰነት ከም ዐለ ለእንቅላብ? 74 ትበህለት፣ እንቱም አዋክር 73 ትትሓርቡ ህሌ። እንቅላብ ቱሉ ገብአ፣ ፊ 73 ገብአ ተቅሪበን። እንቅላብ ፊ 73 ገብአ። 74 ንሕነ አማን ዐንዶም ጸንሐነ ኬን። ጀሚል። አወል መዕረከትኩም፣ ያኒ፣ ሰነት 72 ዐለት፣ ላኪን ክምሰል እለ መዕረከት እለ ዐለት፣ ያኒ፣ ተቅሪበን ናይ ነሃር ሐንቴ ተ። ናይ ነሃር ሐንቴ ተ። ላ፣ ናይ ዐራገላት ናይ ነሃር ሐንቴ ተ። ምን እለ ላኪን፣ ሐቆ ተክሊጥ ወዴኩም ከቅዋት ተሕሪር ሸዕብየ፣ በዲር ኩሉ ተጃርብኩም ብሕሩብ አህልያ ቱ ለዐለ፣ ወእለ ላኪን አወል መዕረከት ምስል አባይ ዐለት። እለ አወል መዕረከት ከቢረ፣ ያኒ መዕረከት ዐባይ ክምሰል እለ ምስል አባይ አወል መዕረከት 16 ዮም ተ። 16 ዮም። 16 ዮም ምን ጋገት ከአስክመ መሀሚመት ዐለት እለ መዕረከት እለ። አወል መረት ጋገት በድአት፣ ናየ እንገለበት ዐለ አስራይ ወዒላ ጸዕዳ ወመሀሚመት ገለበት ወትጃህ ቀጣር ወሊታት እሊ 16 ዮም ያኒ፣ 16 ዮም ብዱን ተወቁፍ ያኒ፣ ዮምየን ሐርብ ትብል ያኒ። ላሊ ላሊ ተሀጅም ወደሐ ደሐ ግረ ተቀብል። ላሊ ላሊ ተሀጅም ወደሐ ደሐ ግረ ተቀብል። ጀሬሕ ብከ ምን ገብእ፣ ወላሂ ለዐዚም ዛሊ ኩለ ኸላስ ረሐትከ ትመልጭ። ሐር አያም ሎይ ንሕነ ነዓይሽ ዐልነ፣ ጠብዓን ዎሮ ጀሬሕ ወአት ገልድብከ ወተዐብከ፣ ስካብ አለብከ፣ ወብልዕ ዜናስ አለብከ። ላኪን እስክ መተፈግሮ እለ ድፋዕ ግትክረየ ብከ፣ ግረ ሐቆሃ ሐዳይስ ሰበት ጸንሐው ዲብ ግራ ሐዳይስ መጽኡከ ተስእሎም እብ ራድዮ፣ እንተ በስ ኬፍ ተነዝሉ ምን አድፋዕ። ሓይሳም መተንሴትና ዝክርያት ምናድል እድሪስ ብሬራይ እት መርሐለት ሰውረት እት ሐንቴ ለትብል አርእስ፣ ምስል ምናድል እድሪስ ብሬራይ ለገብአት ወአሰት መቃበላት 12 ክፋል ዲብለ ተምም ሀላ። ከሰመን ሓሪት እንሻላ እብ 13 ክፋል ግንምጸኩም ቱ። አስኩ ደሐን ወሰላም። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።